ກັບສະບາຍດີປ້າລຸງ, ມື້ນີ້ນ້ອງບອຍຊິພາໄປໄຖນາຊ່ອຍໝູ່ເພື່ອນ, ແຕ່ວ່າເບິ່ງທາງມານາເພິ່ນກວ່າ. ປາດທິໂທ ນ້ອງບອຍຂັບເຂົ້າມາໄດ້ຈັ່ງໃດວະ? ໂອ້ໂຫ ທາງ ດຽວຊິພາໄປເບິ່ງທາງຕອນຂີ່ລົດໄປເດີ. ມາ ພ້ອມໄປກັນແລ້ວ. ກ້ອງສັ່ນແດ່ກໍຂໍໂທດຂໍອະໄພເດີປ້າລຸງ. ນ້ອງບອຍຂັບມືດຽວ ແຕ່ຢາກໃຫ້ປ້າລຸງເບິ່ງວ່າທາງໄປນະ ມັນຍາກສ່ຳໃດ. ຊ່ວງນີ້ໜ້າຝົນ ໂອ້ ນ້ຳເຕັມໄຮ່ເຕັມຄັນເລີຍ ນ້ຳເຕັມຫົນທາງ. ແມ່ນບໍ່ນໍ ທາງນີ້ນໍ? ຈັກຊິໄປຖືກຫຼືບໍ່ແຫຼະ ຫຼືນ້ອງບອຍຊິຫຼົງທາງຫຼືບໍ່? ນ້ອງບອຍກໍເຄີຍມາແຕ່ດົນໆແລ້ວແຫຼະ ແຕ່ 6-7 ປີພຸ້ນແຫຼະທາງນີ້. ໂອ້ຍ ທາງ ຖ້າຫຼົງທາງກໍປ້າລຸງມາຊ່ອຍນ້ອງບອຍແດ່ເດີ. ໂອ້ຍ ຖະໜົນຫົນທາງເນາະ. ມາຖືກຢູ່ບໍ່ວະ? ກໍຄືມີຄົນໃຊ້ທາງນີ້ຢູ່ ກໍໜ້າຊິແມ່ນລະມັ້ງ ມັ້ງນະ. ໂອ້ຍ ຈະ ຈະ ໂອ້ໂຫ ທາງ ບໍ່ຮູ້ຊິເວົ້າຫຍັງນອກຈາກ ອ້າວ ໂອ້ຍ ແລ້ວຂະໜາດນີ້ນະ. ໄປເລື້ອຍໆ ຕ້ອງໄປເລື້ອຍໆ. ເຈັບ ແມ່ນຢູ່ບໍ່ລະ? ນ້ອງບອຍມາຖືກທາງຢູ່ບໍ່ລະ? ໂອ້ຍ ໂອ້ຍ ປ້າລຸງວຽນຫົວແລ້ວບໍ່ຈັກ. ໄອ້ເຈິມ ຖືກທາງຢູ່. ໂອ້ຍ ວ່າຊິມາຜິດທາງແລ້ວ. ໂຫ ສະພາບຂົວ ໄປລອດຢູ່ບໍ່ເດ? ນ້ອງບອຍຊິບໍ່ຕົກຫ້ວຍບໍ່? ໂອ້ຍ ລອດເນາະ. ໂອ້ຍ ຖ້າເບິ່ງຕອນໄປຮອດນາໝູ່ນ້ອງບອຍເດີ. ຮອດແລ້ວປ້າລຸງ ປາດ ກວ່າຊິຮອດໄດ້ເນາະ. ໂອ້ຍ ໂທລະສັບນ້ອງບອຍຊິບໍ່ຕົກນ້ອງ ຕົກນ້ຳບໍ່ເດ? ໃຫ້ເບິ່ງທາງໄປ ເພິ່ນວ່າເພິ່ນຢູ່ໜອງພຸ້ນ. ຕາມໄປ ຕາມໄປດູກັນເລີຍ. ທາງລົງ ເອົາໄງລະເນາະ. ເຮີ້ຍ ເຮີ້ຍ ເກືອບລ່ວງ. ໂອ້ຍ ຈ້າ ເວີຍ ເອີຍ ນີ້ກໍຈະເປັນໜອງສະຂອງໝູ່ນ້ອງບອຍເນາະ. ໄປໄດ້ບໍ່ໂອມ? ເປັນຕາຕົກໜອງຫັ້ນລະ. ນີ້ ນ້ອງບອຍຂັບລົດແຂງເຕີບໜຶ່ງຢູ່ ບໍ່ໄດ້ຂີ້ຂີ້ດອກ. ເອີບ ເອີບ ໃສ່ແລ້ວບັກອ້ວນ ຜູ້ວ່າຊິມາຕຶກແຫນະ. ເປີດ ກວ່າຊິມາຮອດ ທາງມີແຕ່ໜອງນ້ຳແຫຼະ. ໂອ້ ເຫຼືອຈັກໄຮ່ນະ? ສາມ ເຫຼືອສອງໄຮ່ ໄຮ່ກໍໄຮ່ ໄຮ່ແລ້ວໄຮ່ອີກ ໄຮ່ແລ້ວໄຮ່ອີກ ຫຍ້າຫຼາຍເດ້. ເອີ ເບິ່ງໄປໃຫ້ບ່າວອ້ວນສະບາຍດີກ່ອນນະ ເພິ່ນຜູ້ຢາກສະບາຍດີນີ້. ເອີຍ ຍິ້ມແປ້ນເລີຍ ຍິ້ມແປ້ນເລີຍ. ປາດ ແດດ ໂພດໂພວ່າແດດ. ໂອ້ ເກືອບຫຼົງທາງອ້ວນເອີຍ. ກືອບແມ່ນຫຼົງທາງ. ໂອ້ຍ ບໍ່ເຄີຍມາເນາະ ບໍ່ເຄີຍມາເຮີ້ຍ. ຈັ່ງໃດລະ? ສະບາຍດີລະແມ່? ສະບາຍດີປ້າລຸງ. ໄປ ໄປ ໄຖໄປ. ໂອ້ຍ ບໍ່ເຄີຍມາກະຫຼົງຕະຫວາ. ຊິໄດ້ ຊິຕຶກແຫຕອນໃດ? ຊິຕຶກແຫຕອນໃດ? ໂອ້ ໄຖເດີສາໂຕ ເຮົາຊິໄປຕຶກແຫ. ໂຕໄຖນາເດີ ເຮົາຊິຕຶກແຫ. ນີ້ ບໍ່ ໂຕໄຖໂລດ ດຽວເຮົາຊິຕຶກແຫ. ເຮົາເມື່ອຍ ເຮົາເມື່ອຍ. ຊຽນຫຍັງ ຊຽນຫຍັງນີ້? ຊຽນອ້ວນ ຊຽນຈູດ ຊຽນອ້ວນກັບຊຽນຈູດ. ອັນນີ້ເສື້ອມ່ວງ ຊຽນຈູດ ອັນນີ້ຊຽນອ້ວນ. ນີ້ ໄປຈັບມາແຕ່ວັນນັ້ນ. ຕຶກແຫ ຕຶກແຫ. ຂໍລອງຊື່ ໂອ້ຍ ຫຼຸດມືແຫຼະ. ມັນອັນນີ້ເສື້ອມັນມື່ນ. ໂອ້ຍ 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 ໂອ້ຍ. ຊຽນອ້ວນນີ້ມັກໄປຈັບໄດ໋. ຫາບໍ່ເນັ້ນ ແຕ່ວ່າເນັ້ນໃນປ່ານະ ເນັ້ນໂປຣໂມດຄົນເດ້. ປາດ ຜູ້ເນາະ ລູກປາມັນມາກິນແມງອັນນັ້ນເນາະ ແຕກແຊວໆເລີຍ. ອ້ວນ ລົງເດີ. ນ້ຳເລິກຄືວ່າໄປໂຈບຈ້າ. ອ້າວ ເຮັດ ຄືຊຽນອ້ວນໂດດນ້ຳແລ້ວ. ໜາວບໍ່ຊຽນອ້ວນ? ໜາວແລ້ວ ໜາວແລ້ວ. ຖືກເດ້. ນັ້ນ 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 ແມ່ນຢູ່ບໍ່? ຕິງຍືດໂລດ. ມາ ອ້າຍ ມາເລັວ ມາພີ້ ມາພີ້ ມາເດີ ອ້າຍເອງ. ມາ ມາ ໄປລັດທາງລຸ່ມມັນອ້ວນ ດຽວມັນຫຼຸດດອກ. ນັ້ນ ປາກະເດີດ ປາກະເດີດ. ປາອີ່ຫຍັງ ທາງໄທເຂົາຮ້ອງປາອີ່ຫຍັງວ່າປາກະເດີດນີ້? ໂອ້ໂຫ ປາ ສະລິດບໍ່? ປາສະລິດມັນໃຫຍ່ກວ່ານີ້. ບໍ່ແມ່ນເນາະ. ປາຫຍັງ? ນີ້ ເຮົາກໍໄປຕັດຊ້ອນນີ້ຖາມນີ້ ທາງໄທເອີ້ນປາຫຍັງວ່າຊີ້ເດ້ ເນາະ. ມັນຄືປາຫຍັງວະ? ນີ້ ນີ້ ມາຈັບມາເບິ່ງດູ ມັນຄືປາຫຍັງ? ຝາກຖາມ FC ຝັ່ງໄທເດີ. ຝາກຖາມ FC ຝັ່ງໄທເດີ ຝາກຖາມປ້າລຸງ. ບ້ານນ້ອງບອຍຮ້ອງປາກະເດີດ ບ້ານທາງປ້າລຸງຮ້ອງແນວໃດ ອັນນີ້ປານີ້? ອ້າວ ໄປແລ້ວພຸ້ນ ໄປແລ້ວ. ຢືນດູຫາ ຢືນດູ. ຢືນແລ້ວນີ້ ຢືນແຫຼະ. ໂອ້ ກະຄິດວ່າມັນເລິກ ຄິດວ່າລອຍນ້ຳເປັນ. ໂອ້ຍ ແທ້ນ້ຳຕື້ນໆ ລອຍຄື ລອຍເປັນ. ແມ່ນຢູ່ບໍ່? ເສື້ອ ບັກອ້ວນລົງນຳປາຕາຍເບິດ. ນີ້ ໄດ້ອາບນ້ຳຢູ່ບໍ່? ມັນໜັກເສື້ອຊື່ໆ. ດຽວຖ້າປະຕິບັດອັນນີ້ ປີນບໍ່ເຖິງນະ. ຫວ່ານລອງເບິ່ງຊື່ນີ້ ໄດ້ບໍ່ນະ. ໄປໆ ອ້ວນ ດຽວເຮົາບໍ່ໄປຫວ່ານທາງນັ້ນເບິ່ງໄອ້ຈູດ. ເສື້ອເຮົາຄືໜັກແທ້ວະ. ຖອດອອກ. ຖ້າລອຍນ້ຳຄືບໍ່ປະ. ຫວ່ານ ໂອ້ຍ ໄປຖ່າຍເບິ່ງ ເອົາເບິ່ງດູ ເບິ່ງກ້າມເລີຍ. ດຽວຂີ້ຊິອອກ ໄປໆ ຍ່າງໄປຖາງງົວແມ່ຈູດໄປ. ໄປໆ ຍ່າງກ່ອນ. ອີ່ຫຍັງຫັ້ນນະ ໄປຫັ້ນ ໄປຫັ້ນ. ໂອ້ຍ ນັ້ນນະກໍຍັງຮ້ອງຊິກແພັກ. ຫວ່ານ ບັດນີ້ລົງໄປຫາແມ່ເດີ. ມາຫວ່ານ ໄປກິນເຂົ້າທ່ຽງແລ້ວບໍ່? ຍັງ. ເອົາ ນີ້ມັນຢາກເຮັດກິນ ມັນຈັ່ງແຊບ. ແມ່ນແລ້ວນະ ເຮັດກິນຄາໜອງນີ້ມັນຈັ່ງແຊບ. ອ້ວນ ອ້າວເດີ ອ້ວນ ຕົກລົງຢູ່ແລ້ວ. ຄັບ ຄັບ. ເຫັນເວົ້າໄທເດ້ຄຸມື້. ຄັບ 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 ເຄີບຫຼາຍໆເດ້ນີ້ນະ. ຈັບຂ້າງໆມາ ຈັບ. ຈອບມັນມາ ຈັບບໍ່ໄດ້ ບໍ່ຈັບ ງົມບໍ່ຊະ ຕ້ອງງົມ ຢ່າພາຫວ່ານລອງຊິນະ ເອົາມາເລັວໆ ຈັບ ຫາຂຶ້ນມາເດີລູກ ເດລາເຈົ້າບອກວ່າກູບອກລາວໃຫ້ລາວ ນັ້ນ ໄດ້ເສີຍ ໃສໆ ມາເບິ່ງດູ ໂອ້ ລະດັບຊຽນ ເຫັນໄໝ ປາອີ່ຫຍັງວະ ໂອ້ ໄດ້ເສີຍ ໂອ້ ໂຕໃຫຍ່ເຕີບ ໂອ້ ຂີ້ຕົມຕິດກ້ອງແລ້ວ ຕິດກ້ອງແລ້ວ ກົບໂຕໜຶ່ງ ຮະ ກົບໂຕໜຶ່ງ ປາຫຍັງຕົກນະ ຄັນໃສ່ເລນກ້ອງຄືອັນນັ້ນນະເນາະ ມັນຖ່າຍມັນງາມເນາະ ເອີ ນີ້ຖ່າຍຈັບໄປກ່ອນເນາະ ໄປມັນຈະໄຫຼລົງ ຕ້ອງກ້ອງແພງໆ ມັນຈຶ່ງຊິຖ່າຍງາມ ຖ້າເຂົາໃສ່ໃນໂທລະສັບ ເຂົາມີແນວຂະຫຍາຍເດ້ຊັ້ນ ມື້ນີ້ກໍມາຫວ່ານແຫເນາະ ກິນເຂົ້າທ່ຽງ ຫາກາຍທ່ຽງໄປແລ້ວແຫຼະ ກິນກັບປາ ກິນກັບປາ ໂອ້ຍ ເຮັດອວດເຮັດ ໂອ້ ເຮັດອວດເຮັດ ໃຫ້ມັນໄດ້ໄດ້ເວີຍ ເອົາເຮັດ ໂອ້ຍ ບໍ່ຢາກ ເອົາໂລດ ໃຜຊິໝານສອງຄົນນີ້ ເອົາ ໃຜຊິໝານເນາະ ເອົາ ມາແລ້ວ ເອີຍ ແມ່ນບໍ່? ໃສ ຫ້າວຂຶ້ນມາເບິ່ງ ຄ່ອຍຫ້າວຕິເລ ເອົາ ຫ້າວຂຶ້ນມາ ບ່ອນເຮົາຄືໄມ້ຫຼາຍແທ້ ໂອ້ຍ ຜູ້ ມີແຕ່ປາຕອງທັງນັ້ນ ໄປ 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 ເຢ້ ພີ່ນ້ອງ ພີ່ນ້ອງ ແຫ້ວ ແຫ້ວ ຄົນເຮົາຜິດພາດກັນໄດ້ ເອີ ຜິດພາດກັນໄດ້ບໍ່ ບໍ່ຖືກຄືກັນເລີຍ ເອົາໄປລົງໄດ້ຊິເປັນຕາຫົວເນາະ ເອົາໄປເບິ່ງຕົວເອງ ບໍ່ໄດ້ໄປຖ່າຍທາງນັ້ນ ເອີ ບໍ່ໄດ້ໄປຕິດທາງນັ້ນເລີຍ ພີ່ນ້ອງ ຕອນນີ້ພາກັນງົມປາເນາະ ວ່າມັນປາໃຫຍ່ເຂົ້າ ພາກັນງົມ ພາກັນໄປງົມ ເອີ ສາມຄົນ ຈຸເພິ່ນ ຖ້າລຸ້ນເບິ່ງວ່າຊິໄດ້ຫຼືບໍ່ໄດ້ ຫຼືວ່າມັນຊິຂີ້ຕົວບໍ່ເນາະ ເປັນໃດ ເປັນໃດ ຄືຢູ່ບໍ່? ອ້າວ ພີ່ນ້ອງ ໄດ້ແລ້ວພີ່ນ້ອງ ໂອ້ ປາຫຍັງນີ້? ປານວນຈັນ ປານວນຈັນ ແມ່ນບໍ່? ແມ່ນໆ ໂອ້ ປານວນຈັນໃຫຍ່ ໂອ້ ຕິໂທ ປານວນຈັນໃຫຍ່ ປານວນຈັນໃຫຍ່ ໂອ້ ຫວານ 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 ຊຽນບອຍປະເທດແລ້ວ ປະ ມານ 2-3 ໂລພຸ້ນແຫຼະນີ້ ໄດ້ຢູ່ 2-3 ໂລນີ້ ໂອ້ ຊຽນປະເທດ ໂອ້ ໂອ້ ໃຫຍ່ ມັນກິນແດງ ຄິດວ່າຄອນໄມ້ບໍ່? ຄິດວ່າຄອນໄມ້ ຕອນລາກຂຶ້ນມານະ ອ້າວ ໂອ້ ແຕ່ ອ້າວ ຄລິບນີ້ກະຊິເກັບບັນຍາກາດໄວ້ສ່ຳນີ້ລະເດີ ມາເບິ່ງຜົນງານມື້ນີ້ໄດ້ສ່ຳໃດ ໂອ້ ໄດ້ປານິນສາມສີ່ໂຕເນາະ ແລ້ວກະໄດ້ປາໃຫຍ່ໂຕໜຶ່ງ 2 ໂລ 2 ໂລ ໂອ້ຍ ເຕັມໆ ຝາກກົດໄລ ກົດແຊ ກົດຕິດຕາມໃຫ້ນ້ອງບອຍແດ່ເດີ ສະບາຍດີ ບາຍບາຍ.